ບິ່ງພີ່ນ້ອງ ຖຽງນານີ້ເປັນຕານອນເຢັນສະບາຍເນາະ. ບັນຍາກາດແຄມຂອງເດີນີ້ພີ່ນ້ອງ ຖຽງນາເຂົາເຈົ້າໄວ້ແຄມຂອງ ເປັນຕາມານັ່ງຫຼິ້ນເນາະ. ເບິ່ງແດ່ ບັນຍາກາດແນມລົງໄປນະ ຂອງເດີພີ່ນ້ອງ. ນີ້ບ່ອນນັ່ງເຂົາເຈົ້າເນາະ ສະອອນເຂົາເຈົ້າມີດິນຢູ່ຂອງເນາະ ຄັກອີ່ຫຼີພີ່ນ້ອງ. ໄປ ອັນນີ້ກົກບັກລຳໄຍເດີພີ່ນ້ອງ ນີ້ນະ ແຄມຂອງ ເຂົາເຈົ້າປູກກົກບັກລຳໄຍໄດ້ກິນເດ້ ດິນງາມເນາະ ແຄມຂອງນີ້ສະອອນພີ່ນ້ອງ. ເຂົາມີດິນຢູ່ຂອງເນາະ ປູກຫຍັງກໍງາມ. ເບິ່ງນະ ເຂົາເຈົ້າປູກມັນ ອັນນີ້ກໍລຳໄຍ. ໂອ້ເນາະ ສະອອນເດ້ ຢາກມີດິນແຄມຂອງເດ້ເນາະພີ່ນ້ອງ ຄືຊິສະບາຍເນາະ. ຫຍັງໃສ່ ໝາກເຟືອງ ເອີ ໝາກເຟືອງເວີຍ ໝາກເຟືອງນ້ອຍເດ້ ໝາກບັກໃຫຍ່ໜຶ່ງ. ເບິ່ງແດ່ນະ ໂອ້ຍ ປູກຫຍັງກໍໄດ້ກິນພີ່ນ້ອງ ບໍ່ໄດ້ຍາກແບບໃສ່ຝຸ່ນໃສ່ຝຸ່ຍເນາະ ຢູ່ແຄມຂອງນີ້. ເອີ ປະປູກຖິ້ມຊື່ໆກໍໄດ້ກິນເດ້. ຈະປູກຫຍັງກໍງາມ ຢູ່ແຄມຂອງດິນດຳ. ຫຼັກໆກໍຄັນລຳໄຍນີ້ ຄັນປູກດິນບໍ່ງາມ ມັນບໍ່ຢາກເປັນໝາກເດ້ ມັນບໍ່ຢາກຕິດ. ເຂົາເຈົ້າປູກຫຍັງກໍສ່ຳຊິກິນເນາະ. ຊຸມື້ນີ້ດິນແຄມຂອງແພງພີ່ນ້ອງ. ສະໄໝແຕ່ຄາວບອຍັງນ້ອຍ ເຂົາເຈົ້າຂາຍກໍລັອກລະ 4-5 ໝື່ນຈັ່ງຊີ້ເດ້. ດຽວນີ້ຫຼາຍແສນເດ້ ເຂົາເຈົ້າຂາຍແຄມຂອງດິນ. ພາກັນລົງມາຂອງພີ່ນ້ອງ ຊິມາຕຶກແຫກິນປາກັບເດັກໆເນາະ ຄູ່ແຝດ. ບໍ່ໄດ້ລົງມາຂອງຕັ້ງແຕ່ເຫິງລະເນາະ ບໍ່ແມ່ນແຕ່ປີແລ້ວ ບໍ່ຈັກຫຳເນາະ. ແຕ່ວ່າຄູ່ແຝດເຂົາກໍລົງມາຕະຫຼອດຢູ່ ແຕ່ບໍ່ອອຍບໍ່ຄ່ອຍໄດ້ລົງມາ ບໍ່ວ່າງ. ພັກກັນມື້ນີ້ເລີຍວ່າມາຫຼິ້ນເນາະ ກ່ອນລົງນາ ກ່ອນດຳນາວ່າຊັ້ນຊະ. ຊິພາໄປເບິ່ງບັນຍາກາດພີ່ນ້ອງ. ອັນນີ້ບ່ອນນີ້ບໍ່ອອຍຫາກໍເຄີຍມາຄັ້ງແລກເດ້. ຄູ່ແຝດຊິພາໄປຕຶກແຫພຸ້ນນະ. ບໍ່ອອຍເອົາແຫມາດັງໜຶ່ງ ຊຸມເພິ່ນເອົາມາດັງໜຶ່ງ ພໍດີເປັນສອງດັງ. ເຖິງນ້ຳຂອງພຸ້ນ. ນ້ຳລົງກວ່າເກົ່າ. ຮະ? ລາມເຕັມ. ໂອ້ ສະລາມນ້ຳລົງ. ອັນນີ້ນະແກ້ງບ່ອນເຮົາຂຶ້ນມາຕຶກແຫນະພີ່ນ້ອງ. ນີ້ມາ ທາງລົງຂອງ. ຮຶບ ມີຜູ້ໃດມັກບັນຍາກາດກິນເຂົ້າປ່າບໍ່ພີ່ນ້ອງເນາະ? ມື້ນີ້ລົງມາຂອງເນາະ. ຊິມອນຍ່າງລົງມາກ່ອນ ຕຶກແຫປະແຫຼະ. ໂອ້ຍ ຕຶກແຫປະກັນລະມອນ. ໃສ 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 ປາຄາວ ປາປາກ ປາປາກຕົວໜຶ່ງ. ໂອ້ ໂທ້ ຜັກຕົບ ພິລຶກພິລື ຜັກຈອກ. ແຫຄືນ້ອຍແທ້. ບໍ່ໄດ້ນ້ອຍເດ້ນີ້ນະ. ຈັກສອກ ບັກໜຶ່ງນະ ເປັນນ້ອຍຂອງເຈົ້ານີ້ນະ. ມັນໜັກລູກມັນຊື່ໆດອກອັນນັ້ນ. ໄວ້ນີ້ຫຼືຂ້າມໄປພຸ້ນ? ຕຶກຢູ່ໃສ? ຜູ້ ບໍ່ສຸດາ ເຮັດເດ້. ຕາຍ ຕຶກໂຊນຕິ. ຫາປາບ່ອນບໍ່? ອັນນີ້ເປັນປາກຂອງ ເຂົາເອີ້ນປາກຫ້ວຍ ຕໍ່ກັບຂອງ. ຕຶກແຫກໍບໍ່ມົນ. ຢ່າມາເວົ້າ ຢ່າມາເວົ້າ ມັນບໍ່ກ່ຽວ. ໂຍນມາຄາວລົງນ້ຳ. ສ່ຳຖິ້ມແຫລົງໜອງຊື່ໆ. ເອົາ ເອົາປາຄອງຢູ່ພຸ້ນນີ້. ອ້າຍ ລອຍຂ້າມນ້ຳຂ້າມທະເລກ່ອນ. ເອີຍ ຜັກອີ່ຫຍັງວະນີ້ ຊິເອົາໄປປ່ອຍຄອງນີ້ໃສ? ໄປປ່ອຍຢູ່ຄອງໃສ່ໄກ່ກ່ອນ. ນີ້ ມາກ່ອນ ຊິເກັບເມືອປ່ອຍໃສ່ຄອງ. ໂອ້ ນີ້ໃສວະ? ບໍ່ເຫັນບໍ່ດຽວນີ້. ເດ້ ກັບຜັກຕົບໃຫຍ່ນີ້ພີ່ນ້ອງ ຊິເອົາໄປປ່ອຍຢູ່ຄອງໃສ່ໄກ່. ປາຂ້ອຍມັນກິນເບິດ ອັນນີ້ກໍບໍ່ໄດ້ຍັງ. ຜັກຕົບຫຼາຍເຈົ້າຂອງ ແລ້ວກໍຊິເອົາອັນນີ້ເມືອນຳເນາະ. ພາຊົມບັນຍາກາດແຄມຂອງພີ່ນ້ອງເນາະ. ດຽວຊິຖ່າຍເປັນຫຼາຍໆຄລິບມາໃຫ້ທຸກຄົນເບິ່ງເນາະ ວ່າເປັນແນວໃດບັນຍາກາດ. ເຢັນສະບາຍພີ່ນ້ອງຢູ່ຂອງ ເຈົ້າມາຢາມລອບຢາມຈັນເຈົ້າ. ອັນນີ້ກໍເປັນບ່ອນນັ່ງຫຼິ້ນກໍໄດ້ເດ້ເນາະ. ມາກັນສີ່ຄົນພີ່ນ້ອງ ຈັກເຂົາຊິພາໄປຕຶກຢູ່ໃສລະ ບອຍກໍບໍ່ເຄີຍມາ. ຝັ່ງພຸ້ນກໍຊິເປັນຝັ່ງໄທພີ່ນ້ອງ ຄົກສານບໍ ບ້ານຄົກສານ. ເບິ່ງທາງຂຶ້ນ ມາປະຈົນໄພມື້ນີ້. ຮອດແລ້ວບໍ? ໂອ້ ບຸກປ່າຝ່າດົງມາ ມາປະຈົນໄພຂອງແທ້ພີ່ນ້ອງ. ຕຶກກັນຢູ່ຫາດ ຢູ່ແກ້ງນ້ອຍ ແຄມຂອງ. ຢ່າເບິ່ງຄວາມຊິລືມ ເຂົາມາພັງສາເລີຍນີ້ ເຂົາພັງສາ. ໃສ່ໄດ້ເດ້ຊະ. ກິນເດ້ ມັນຂອງກັບແພ ມັນຂອດຫຼາຍໂພດ ໃສ່ຮ້ອຍແລ້ວ. ຮະ ໃສ່ແຫ ງົມບໍ່? ແຕ່ຄົນຊານແຫບໍ່ໄດ້ຂາຍແຫ ໄດ້ງົມບໍ່ໄດ້ ປາດງ່າຍ ປາດພີ່ອ້າຍ. ປາພີ່ອ້າງບໍ່? ໂອ້ຍ ນ້ອຍ ນ້ອຍເດ້ ປາຂາວນ້ອຍ. ເຫັນຢູ່ໃສ? ນັ້ນແຫຼະ ຂ້າງໜ້າມຶງນະ ຫຳ ນີ້ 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 ເຊື່ອໂລດນີ້ ຕຶງໄດ້ແນ່ນອນ ເຕັມແຫອະຍະ ເອີ ເຕັມແຫແນ່ນອນ. ປາ ເອົາເບິ່ງໂລດ ບໍ່ເຊື່ອນະ ປາກສັກສິດ ຫັ້ນເດ້ ຂີ້ຕົມເຕັມຫັ້ນເດ້ ອັນນີ້ປາບໍ່ນະ ຂາວໆນະ ໂອ້ ມອງເຂົາເຈົ້າວ່າຖິ້ມໄວ້ພີ່ນ້ອງ ຂອງປານ້ອຍໂຕໜຶ່ງ ເດ້ນີ້ ປາຂາວມົນ. ຄືບໍ່ເດ້. ຢ່າເດີຊາມອນ ເອີ ປ່ອຍມັນໂລດນາ ຊິໄຫຼຕິລະ ຫາເວົ້າ ມັນຊິໄຫຼໄປໃສ? ຮະ? ປາມັນລົງມາເມື່ອກີ້ນີ້. ມີແຕ່ໝາກຫີນໃຫຍ່ ມີແຕ່ໝາກຫີນເນາະ. ຢູ່ໃສ? ມັນກໍຈັບປາສອງມືເລີຍ. ໂອ້ຍ ບໍ່ສູ້ມືພັນໄຊຊ້ຳ. ໂອ້ຍ ພັນໄຊງົມເອົາຍັງໄດ້ ກູນະພັນໄຊ. ສູ້ພັນໄຊຊ້ຳ. ເຮັດ ເຮັດ ຊຽນເຮັດ ນັ້ນແຫຼະ. ປາເພຍແລ້ວຈັງຫວະນີ້ ປາເພຍ ນີ້ ມັນຈະເພຍແກ່ນະ. ໄດ້ແລ້ວພີ່ນ້ອງ ຫາກໍໄດ້ໂຕທີສອງ ຕົວໃຫຍ່ກວ່າໝູ່ເລີຍ ປາອີສົບເລີຍເນາະ. ໄດ້ປາອີສົບ ໃຫຍ່ກວ່າແມ່ລູກປາໄນນະ. ຮະ? ໃຫຍ່ກວ່າລູກປາໄນເນາະ ໂຕປຸ້ມໆເລີຍ ປາອີສົບ ເນາະ ສົບໃຫຍ່ໆ ປາອີສົບ. ບໍ່ລົມເລີຍ ບໍ່ລົມ ບໍ່ລົມ. ເອົາຂອກມາບໍ່ເອົາ ເອົາຂອກມາໃຫ້ດູເອົາ. ໝານບໍ່ເດ້ພີ່ນ້ອງເອີຍ ມັນກໍໄດ້ສອງຕົວ ຕິດຢູ່ສອງໂຕນີ້. ເອົາໃສ່ງົມໄດ້ຫຼາຍກວ່າຈັກໃສ່ ງົມໄດ້ຈັກໂຕ? ພຸ້ນ ງົມກວ່າແຫ ໄດ້ກວ່າແຫອີກບ່ອນ ໄດ້ສາມໂຕ ມັນຕຶກແຫ. ອັນນັ້ນຄັນບໍ່ຖືກບາດນີ້ລະຊິກິນ ກິນເຈົ້າແທ້ໆລະລູກ. ລຸ້ນໆ ພີ່ນ້ອງ ມັນເບິ່ງຈາກຕາແຫນີ້ ມັນບໍ່ໄດ້ໃຫຍ່ ມັນບໍ່ໄດ້ຖືກກັນນະ ເຫັນບໍ່? ນີ້ມາ ໃສ່ໂຂດຫີນນະ. ໝື່ນແທ້ ແອບໄປຜູກເທົາແດ່ ບໍ່ຮູ້ວ່າຜູ້ແຝດເຂົາຊິພາມາຕິດຜູ້ແກະ. ຕຽມໂຕໄວ້ແລ້ວ ບໍ່ຜູກເທົາຜູກຕຶກ ບໍ່ໃຫ້ຕຶກອອກໄປຮອດນອກ ອອກໄປອີກບໍ່ໄດ້ ນ້ຳມັນແຮງນະ ເລີຍບໍ່ອອກໄປ ມັນຂອງ. ເຮົາບໍ່ເຄີຍມາຕຶກນີ້ ຄັນຜູກເທົານີ້ກໍ ແຕ່ຜັກຕົບ ຜູກໄຫຼລົງມາບັກຫຼາຍ. ຂອງຫີນອັນນີ້ ຂອງຫີນອັນນີ້. ເບິ່ງກຸ້ງພີ່ນ້ອງ ຕຶກແຫໄດ້ກຸ້ງ. ກຸ້ງຂອງ ເບິ່ງນີ້ມັນໄຂ່ ກຸ້ງແມ່ນ້ຳຂອງພີ່ນ້ອງ ຢາກໄດ້ເມືອປ່ອຍຄອງນີ້ເນາະ ເພື່ອເມືອພໍດີມັນຕາຍຈັ່ງ ເພື່ອເມືອຕາຍກ່ອນ ປ່ອຍມັນຊະ ມັນເປັນໄຂ່ ກຸ້ງຂອງພີ່ນ້ອງ. ດຽວຊິຂຶ້ນໄປຕຶກຢູ່ພຸ້ນບາດນີ້ເນາະ ດຽວລຸ້ນກັນວ່າຊິໄດ້ບໍ່ພີ່ນ້ອງ ໄປ. ອັນນີ້ຄືຜົນງານຂອງເຮົາມື້ນີ້ພີ່ນ້ອງ ໄດ້ ສອງ ສີ່ ຫົກ ແປດ 10 11 ໂຕພີ່ນ້ອງ. ໂອ້ຍເນາະ ບໍ່ຄ່ອຍໝານມື້ນີ້ ພໍດີໄດ້ປາອີສົບໂຕໜຶ່ງ ບໍ່ໝານພີ່ນ້ອງມື້ນີ້ ໄດ້ ຊິບໍ່ພໍກິນຊ້ຳ. ພັກກິນເຂົ້າແລ້ວພີ່ນ້ອງ ຕອນນີ້ບ່າຍແລ້ວ ຕຶກແຫກັນໄປກັນມາບໍ່ຮອດບ່າຍ ຂະເຍິນວ່າຊິໄດ້ປາໃດ໋ ຄັນໄດ້ປາແຮ່ງບໍ່ໃຫ້ເວົ້າເນາະ. ອັນນີ້ບໍ່ໄດ້ປາກໍຍັງຕຶກກັນຈົນຮອດບ່າຍໂມງເດີນີ້ ກໍລະຫາກັບຂຶ້ນມາບ່ອນນັ່ງພັກ ວ່າຊິປີ້ງປາກິນພີ່ນ້ອງເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ເດີເນາະພີ່ນ້ອງ. ມື້ນີ້ພາມາປ່ຽນບັນຍາກາດເນາະ ມາຫຼິ້ນຂອງ ມາກິນເຂົ້າປ່າເນາະ ເຂົ້າຂອງ. ໄປແລ້ວ ສະບາຍດີ ຝາກເບິ່ງຄລິບນີ້ເດີພີ່ນ້ອງ.